ହ୍ୟାଲୋ ଗାଇଜ୍, ନମସ୍କାର, ଜୁହାର। ଆମେ ଆଜି ବାହାରଲୁ ଗୁଟେ ବାଇକ୍ ଟ୍ରିପ୍‌ରେ। ତ ଆମେ ଜାଣା ବି ଦେଖମୁ, ଆପଣମାନକେ ଦେଖାମୁ। ତ ଭିଡ଼ିଓ ଦେଖୁଥାନ୍। ଗାଇଜ୍, ଇଟା ହେଲା ରାସ୍ତା, ଇଟା ରାୟଗଡ଼ରୁ ଉମରକୋଟ ଯିବା ରାସ୍ତା। ତ ଦୁଇ ସାଇଡ୍ ଦେଖି ପାରୁଥିବେ, ଗଛ୍ ମାନେ ଅଛେ କେନ୍ତା, ବହୁତ ସାରା ଗଛ୍ ଅଛେ ଆଉ ବହୁତ ବଢ଼ିଆ ଭ୍ୟୁ ଲାଗୁଛେ। ହୱା ବି ଆସୁଛେ, କାଁ ବଲେ ଦୁଇ ସାଇଡ୍ ଗଛ୍ ମାନେ ଅଛେ, ରାସ୍ତା ବି ବଢ଼ିଆ, ଏକ ନମ୍ବର। ଏଟା ହେଲା ରାୟଗଡ଼ରୁ ଉମରକୋଟ ଯିବା ରାସ୍ତା। ଆଉ ଯଦି ଅଲଗା ଜାଗାରେ କେନ୍ ଜାଗାରେ ବି ଏମିତି ରାସ୍ତା ଅଛେ ବୋଇଲେ ଟିକେ କମେଣ୍ଟ କରିକରି ମତେ ଜଣାବେ, ମୁଇଁ ବୁଲି ଯିମି ସିଆଡ଼େ ଆଉ ଆପଣମାନଙ୍କୁ ଦେଖାମି। ଆର୍ ବର୍ଷା ଦିନ ଚାଷ୍ ବି କରୁଛନ୍ ଲୋକମାନେ, ମକା ଚାଷ୍। ମକା ଚାଷ୍ ଇଆଡ଼େ ହେଲା ଫେମସ୍ ହେ, ବହୁତ କରସନ୍ ମକା ଚାଷ୍। ଇଆଡ଼େ ଦେଖିଲେ ବି ମକା କରୁଛନ୍, ଇଆଡ଼େ ଦେଖିଲେ ବି ମକା ଛୋଟ ଛୋଟ ହେଇଛେ ଯେ ଜଣା ବି ନାଇଁ ପଡୁଥିବା ଭିଡ଼ିଓରେ ଯେ। ଗାଇଜ୍, ଆମେ ପହଞ୍ଚି ଗଲୁ ଉମରକୋଟ। ତ ଏବେ ଗୋଟେ ସେଲୁନ୍ ଗୋଟେ ଦେଖମା ଭଲଟା ଗୋଟେ, ଆଉ ହେୟାର କଟିଂ ଟିକେ କର୍ମା। ଆମ୍ବୁଲାନ୍ସଟା ଗୋଟେ ଅଛି, ବହୁତ ମେଡ଼ିକାଲ ଏମର୍ଜେନ୍ସିରେ ଥିବା ବୋଧେ, ସାଇରନ୍ ବଜେଇ ବଜେଇ ଯାଉଛେ। ତ ଆମେ ସାଇଡ୍ ଦେଇ ଦେଲୁ ନା। ସେଲୁନ୍‌ଟା ଟିକେ। ଆମେ ଇହାଦେ ସେଲୁନ୍ ଆସିଗଲୁ। ମୋର୍ ବାଲ୍ ଟିକେ ବେଶୀ ବଢ଼ି ଯାଇଛେ, ହେଥିର୍ ଲାଗି ବାଲ୍ ଟିକେ କାଟବାର୍ ଅଛେ। ତ ବେଶୀ ଭିଡ଼୍ ବି ଅଛେ, ଇହାଦେ ଲୋକମାନେ ବସିଛନ୍, ତ କିଛି ୱେଟିଂ କର୍ମା କିଛି ସମୟ, ତାପରେ କାଟମା। ହେୟାର କଟିଂ ସରଲାନ ଇହାଦେ। ଫଟୋ ଫୁଟା ଗୋଟେ ଉଠାସି ବୋଇଲି, ଆଉ ଗୋଟେ ଫଟୋ ଗୋଟେ ଉଠାଲି। ତାପରେ ଆମେ ଆସିଗନୁ ଇଟା ହୋଟେଲ। ହୋଟେଲରେ ଇଟା ବିରିୟାନୀର ପେମେଣ୍ଟ କରମି ଇହାଦେ। ପେମେଣ୍ଟ କରୁଛେଁ। ଆଉ ପେମେଣ୍ଟ ବି ହେଇଗଲା। ହ୍ୟାଲୋ ଗାଇଜ୍, ବର୍ତ୍ତମାନ ଆମେ ଚିକେନ୍ ବିରିୟାନୀ ନେଇ ସାରଲୁ ଆର୍ ଏବେ ଯିମା। ତ ଦେଖିପାରୁଥିବେ ରାଜା ହୋଟେଲ, ଏଇଟା ଉମରକୋଟ, ବୁଝିଲେ କି ନି? ବର୍ତ୍ତମାନ ଇହାଦେ ବିରିୟାନୀ ନେଇକରି ଯାଉଛୁଁ ଆଉ ଗୁଟେ ଜାଗାରେ ଖାଏମା। ଭୋକ୍ ତ ବହୁତ ଲାଗଲାନ, କାଁ କର୍ମା ଭାଇ, ଏତେ ଟାଇମ୍ ଲେଟ୍ ହେଇଗଲା। ଭାଇ, କାଣା ଗୁଟେ ଚାଲୁଛେ ଇନ ମ୍ୟାରେଜ୍ ଘରେ, କାଣା ଯେ କୁରକୁଟା ନାଚୁଛନ୍ ବାକି ଡିଜେରେ। ଭାଇ, ଇହାଦେ ପହଞ୍ଚି ଗଲୁ ଆମେ ଭାସ୍କେଲ ଡ୍ୟାମ୍। ଏଇଟା ହେଲା ଏଣ୍ଟ୍ରି ଗେଟ୍। ତ ଇଆଡ଼େ ଯିବା। କେବେଠୁ ଏମିତି ହେଲାଣି? ଆମେ ଆସିଥିଲୁ କେବେ ତ ଏମିତି ନଥିଲା। ଇଆଡ଼େକେ ଯିବାର କି? ଗାଡ଼ି ନେଇକି ଯିବାର ନା କ'ଣ? ଏଣ୍ଟ୍ରି ଫିଜ୍ ନାହିଁ ଏଠି ସିଷ୍ଟମ୍। ବସବା ଲାଗି ବାକି ବହୁତ ବଢ଼ିଆ ଜାଗା ଅଛି। ଆମେ ଖାଇବା କୋଉଠି? କୁଆଡ଼େ? ସେପଟେ? ସେପଟେ କ'ଣ ଅଛି? ଏଇତ ପାର୍କ ଅଛି। ଏପଟେ ଚାଲ। ଚାଲ, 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 ଚାଲ। ମୁଁ ସେ ଆଡ଼ୁ ଆସିଛି, ଏ ଆଡ଼ୁ ଆସି ନାହିଁ ଆକ୍ଚୁଆଲି। ଦେଖୁଛନ୍ ତ, ଏଟା କେନ୍ତା ରାସ୍ତା ଅଛି ଯେ। ବିରିୟାନୀ ଅର୍ଡ଼ର କରିଥିଲୁ ଆଉ ହେଲେ ଲଲିପପ୍, ଚିକେନ୍ ଲଲିପପ୍ ଅର୍ଡ଼ର କରିଥିଲୁ। ଏଟା ଡବାରେ ଦେଇଛେ। ଏଟା ବୋଧେ ଆମର୍ ଚିକେନ୍ ଲଲିପପ୍। ଏଟା ଚିକେନ୍ ଲଲିପପ୍ ଦେଇଛେ। ଆଉ ଏଟା ବିରିୟାନୀ। ଅଣ୍ଡା ଗୋଟେ ଦେଇଛେ ଏଟା। ଦେ। ଦୁଇ ପିସ୍ ବଡ଼ ବଡ଼ ପିସ୍ ଦେଇଛେ, ଆଉ ଏଇଟା ଅଣ୍ଡା। ଏଇଟା ତ, ଏଇଟା ହେଲା ତ ଆମର ଚିକେନ୍ ଲଲିପପ୍। ଓହୋ। ବହୁତ ଭୋକ୍ ଲାଗୁଛେ। ହ୍ୟାଲୋ ଗାଇଜ୍, ଆମେ ଏବେ ପହଞ୍ଚି ଯାଇଛୁଁ ଏଇଟା ଭାସ୍କଲ ଡ୍ୟାମ୍। ଇଆଡ଼େ ଅଛେ ଡ୍ୟାମ୍, ଯେନ୍ ଆଡ଼େ ଅଛେ ପାଏନ୍। ତ ବର୍ଷା ବର୍ଷି ନାଇଁ ହେବାର୍, ହେଥିର୍ ଲାଗି ଏତେ ବି ପାଏନ୍ ନାଇଁନ। ତ ତଲକେ ଯାଇକିନା ଦେଖାମି ଆପଣମାନଙ୍କୁ, ଦେଖୁଥାନ୍। ବହୁତ ହାଇଟ୍ ଅଛେ। ବାକି ଇଆଡ଼େ ଦେଖୁଛନ୍ କି ନାଇଁ, ଇଆଡ଼େ ଦେଖନ୍, ଇଆଡ଼େ ଯେତେ ବି ଅଛେ ସ୍ପଟ୍, ଇଟା ପିକନିକ୍ କରବାର୍ ସ୍ପଟ୍ସ ଜାଗା ମାନେ ଇଟା। ଆଉ ଇଆଡ଼େ ତ ସବୁ ରାସ୍ତାଘାଟ ହଉଛେ। ପାଏନ୍‌କେ ଉତରି କରି ଆପଣମାନଙ୍କୁ ଦେଖଉଛେଁ, ପାନି କେନ୍ତା ଅଛି ଯେ ହେନ। ଭାଇ, ଉତରେନ୍ ଅଛେ ବେଶୀ, ଦେଖିକରି ଚାଲବାର୍ ଲାଗ୍ବା। ପାଣିର ସାଉଣ୍ଡ ବହୁତ ବଢ଼ିଆ ହଉଛେ। ତ ବର୍ଷା ପାଏନ୍ ତ ନାଇଁ ହେବାର୍ ଯେ ଏତେ ଇଟା ଖାଲି ପଡ଼ିଛେ, ଦେଖୁଛନ୍ ଆପଣ, ଦେଖିପାରୁଥିବେ ଇଆଡ଼େ। ବଢ଼ିଆ। ଓହୋ, ଆରେ ପାଣି ବଢ଼ିଆ ଲାଗୁଛେ, ମସ୍ତ। ଭାଇ, ବୁଲାବୁଲି କଲନୁ ଆର୍ ଇଟା ଆମେ ଯାଉଛୁଁ ନା। ତ କାଁ କର୍ମା, ଖରା ବି ତ ହଉଛେ। ଯା ରାୟଘର ଉମରକୋଟ ଏରିଆରେ ହେତେ ବି ଗରମ ନାଇଁ ନା, ବହୁତ କମ୍ ଅଛେ। ଆର୍ ରାୟଘରକେ ଗଲେ ତ ଆଉ ଟିକେ କମ୍ ଥଣ୍ଡା, ମାନେ କମ୍ ଗରମ। କାଁ କରବେ? ଭିରେ ବାରି ହେଉଥିସ ନାରେ, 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 ନାରେ। ଭାଇ, ଗୋଟେ ଜିନିଷ୍ ଇନ ଭଲ୍ ଲାଇଟ୍‌ର ବ୍ୟବସ୍ଥା ଅଛେ, ବାକି ରାତିରେ ଲାଇଟ୍ ଜଲବା। ଇଟା ସୋଲାର ଲାଇଟ୍, ଲାଇଟ୍ ଚାର୍ଜ। ଯେନ୍ ଆଡ଼େ ଦେଖିଲେ ସବୁ ଚାଷ୍ କରୁଛନ୍ ଚାରିଦିଗେ। ଏଟା ତ ଚାଷ୍‌ର ଟାଇମ୍ ଆଉ।